आसमान तारा दरकार मोर आसमान तारा दरकार ମୋର ଆସମାନ ତାରା ସଂଖ୍ୟା ଦରକାର मोर आसमान तारा दरकार ମୋର ଆସମାନ ସଂଖ୍ୟା ଦରକାର मोर आसमान तारा दरकार ମୋର मोर आसमान तारा दरकार मोर आसमान तारा दरकार मोर आसमान तारा दरकार आसमान तारा आसमान तारा आसमान तारा काहे के जीत करछु कहलु एतिकी से कांदी पकइलु कांदिनी कांदिनी तो ससुर घर खबर पठेलेनी काली सकाळु जेमिति हो तते पठेई देवा पड़िबो मु सबारी बहिना देई आछि काली भोर भोर आम दुआरे आनी से पहुँचब आसमान तारा संख्या गढ़ा को 15 दिन लगे समुदुणी कही पठे एथर तो सांगे सुनार चंपाकुड़ी हारटे पठेवाई एते पैसा मु काहू पाइबी पछपट बाड़ी खंड को बिकिदेली सेतिकिरे चंपाकुड़ी हारटे कढ़ी से चंपाकुड़ी हार पिंधि काली सवारी रे बसी तू शाशु घर को जीव যাই পৌঁছু পৌঁছু চম্পাকড়ি হারটা বেকরু কাঢ়ি নেবে ননন্দଟେ ଅଛି ନା ତା ବର ଘରୁ ଦେଖିବାକୁ ଆସିଥିଲେ ଖବର ପଠେଇଛନ୍ତି 5 ଭରି ସୁନା ସାଙ୍ଗକୁ ଚମ୍ପାକଢି ହାର ତାହେଲେ ତୁ ବେକରେ ସେ ହାରଟା ରହିବନି ନିଅନ୍ତୁ ସବୁ ନେଇ ଯାଆନ୍ତୁ ହେଲେ ମତେ ଟିକେ ଶାନ୍ତିରେ ରହିବାକୁ ଦିଅନ୍ତେ ଭଲ ଟିକେ ସୁଖ ହେଲାନି ଏ ବରଷକ ଭିତରେ ଗୋଟେ ଦିନ ବି ସୁଖ ଶାନ୍ତିରେ କଟିଲାନି ସବୁବେଳେ ଶାଶୁ ନଣନ୍ଦଙ୍କ ଗଞ୍ଜଣା କଥା କଥାରେ କୁଣ୍ଟା ଯାଉଣୁ ଆସୁଣୁ ଗେରସ୍ତଙ୍କର ବିଧା ଚାପୁଡ଼ା ଗାଳି କେତେ ସହିବି ବାପା ସବୁଦିନ ସମାନ ଥାଇନି ମଣି ଆଖି ବୁଝି ଦାନ୍ତ ଚିପି ପଡ଼ି ରହିଥିଲେ ଦିନେ ସୁଖର ଦିନ ଦେଖିବୁ ନଣନ୍ଦ ପର ଘରେ ବୁଝିବୁ ଶାଶୁର ବଳ ବୟସ ହଟିବ ଦିନେ ସେ ତୋରି ହାତ ଟେକାକୁ ଅନେଇ ରହିଥିବ ଆଉ ତମ ଜୋଇ ତାଙ୍କ ଆଖିରେ ମୁଁ କାଳି ଅସୁନ୍ଦରୀ ଏକଥା ଜୋଇଁ କହୁଛି